ཟླ་འདི་ཚེས་5་པ་ཚེས་ནམ་དུ། རིན་པོ་ཆེ་ལྷན་རྒྱས་ཕེབས་རོགས་གནང་། གྱུར་ཅིག། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་བདེ་བའི་རྒྱུ་དང་ལྡན་པར་གྱུར་ཅིག། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བ། སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག། ཉེ་རིང་ཆགས་སྡང་གཉིས་དང་བཏང་སྙོམས་ལ་རྣམ་པར་གྱུར་ཅིག། མཇལ་དར་པོ་དེ་ནི་སྐུ་མགྲོན་གཙོ་ནང་དེ་ནི་རིན་པོ་ཆེ་ལ་སྐྱེས་ཏེ་མ་ནི་ཕུལ་ཏེ་མ་བྱུང་བ་དེ་མཇལ་དར་པོ་སྟེང་དུ་ཕུལ་ལ་ད་རྒྱུ་འདུག། དེ་ནི་སྟེང་ན་དག་ས་དང་དེ་ནི་དགོན་ཚོགས་དང་ནང་ཚོགས་དང་དེ་ནི་ཕི་ཡ་རོའི་སྐུ་ཞབས་ཡིན། འདི་ཉིད་སྐུ་བཞི་ཡེ་ཤེས་ལྔ་ཡི་བདག་ཉིད་མཚུངས་མེད་དཔལ་ལྡན་བླ་མ་དམ་པ་དོན་གྱི་ལྷ། མཚན་ཡང་མ་ན་སྐྱེ་ཀུན་རྒྱལ་བའི་དབང་པོ། བསྟན་འཛིན་རྒྱ་མཚོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ། ཁྱོད་ཀྱི་སྐུ་ཚེ་བསྐལ་བརྒྱར་བརྟན་ཅིང་བཞུགས་པའི་སླད་དུ་འབུལ་བར་བགྱིའོ། ཐུགས་རྗེས་འགྲོ་བའི་དོན་དུ་བཞེངས་སུ་གསོལ། བྱིན་གྱིས་བརླབ་ཏུ་དེ་རིང་ངས་ཞག་ཞག་པོ་སྐར་མ་ཞག་པོ་ཡང་ ཞི་བའི་ཚལ་ལས་ན་སེམས་ཁྱད་པར་ཅན་རེ་ཀ་ཡང་ལན་ཅིག་ང་དང་ལ་དྭགས་པ་མི་མང་དང་ལ་དྭགས་སི་ནང་ང་བོད་མི་གཞིས་ཆགས་ཏེ་ཡོད་མཁན་ཚང་མ་འཛོམས་མ་མཛད་དེ། དེ་བཞིན་སྐྱབས་གནས་གོང་ས་བླ་མའི་རྣམ་འདྲེན་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པའི་དེ་ནས་འཁྲུངས་སྐར་དུས་ཆེན་སྲིད་ཆེ་སེ་ཡང་སྐབས་ཅིག་ང་དང་སོང་སྟེ་ནོག། ཚང་མ་ཐུགས་རྗེ་ཆེ་སྐྱབས་གནང་བཞིན་བོད་སྐད་རེ་ལོ་གཉིས་སི་ནང་ང་ད་ཟུག་ང་དང་སྔོན་མ་ལུགས་སྲོལ་ནང་བཞིན་ཕྱིར་སྐད་ནང་བཞིན་རྒྱལ་དབང་ཐམས་ཅད་མཁྱེན་པའི་དེ་ནས་འཁྲུངས་སྐར་དུས་ཆེན་པོ་མ་ད་དུས་ནང་ཡག་པོ་སི་ཡ་ཟ་ཏིན་ནད་ཡམས་མེ་ཟ་ཏེ་ང་དང་སི་མ་ཐུབ་པ་ཡིན་ནོག། ད་ལན་དེ་ནས་ལ་དྭགས་ནང་པའི་ཚོགས་འདུས་དང་། ལ་དྭགས་དགོན་ཚོགས་དང་། དེ་ནས་སོ་ལམ་གླིང་བོད་པའི་བོད་མི་ཚང་མས་དེ་ནས་གཞིས་ཆགས་ལ་བཞུགས་ཏེ་ཡོད་མཁན་ཚང་མས་དེ་ནས་ཡང་ཡང་བསྐྱར་དེ་ནས་དེ་རིང་ངི་གནས་ཁྱད་པར་ཅན་ལས་ཀ་དེ་ནས་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པའི་དེ་ནས་འཁྲུངས་སྐར་དུས་ཆེན་87པ་དེ་ནས་སྲིད་ཆེ་སེ་ཀ་ང་དང་ཚང་མ་གཅིག་ལ་འཛོམས་མ་མཛད་དེ་ནོག། ངས་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནས། ལ་དྭགས་དགོན་པ་ཚོགས་འདུ་སི་ཕྱོགས་ནས། ཡང་སོ་ལམ་གླིང་བོད་པའི་གཞིས་ཆགས་སི་ཕྱོགས་ནས། དེ་རིང་འི་ཀ་ཕེབས་ཏེ་ཡོད་མཁན་སྐུ་མགྲོན་གཙོ་བོ་དེ་ནས་ང་དང་ཚང་མ་མངའ་སྡེ་དེ་ནས་ང་དང་Advisor to Lieutenant Governor Umang Narula སྐུ་མདུན་དེ་རིང་ང་དང་མདུན་ལ་སྐུ་མགྲོན་སེ་ཚུར་ལ་ང་དང་བཞུགས་ཏེ་ནོག། དེ་ན་ཙོགས་ལ་དེ་ནས་ལ་དྭགས་རིག་གཞུང་ཡར་རྒྱས་ལྷན་ཚོགས་སི་རྒྱལ་དཔོན་གཞོན་པ་སྐུ་ཞབས་ཚེ་རིང་དབང་ཕྱུག་སྐུ་མདུན་དེ་བས་སྐུ་མགྲོན་ལས་ཚུར་ལ་ང་དང་མདུན་ལ་བཞུགས་ཏེ་ནོག། ཨེ་མན་པ། དེ་ནས་ང་དང་ཚང་མའི་བསོད་བདེ་བསོད་ནམས་མ་བརྟེན་ཏེ། དེ་ནས་དེ་རིང་ངི་མཛད་པའི་ནང་མ་མང་པོ་དེ་ནས་ང་དང་བླ་མ་རིན་པོ་ཆེ་མང་པོ་ཡི་ཀ་ཕེབས་ས་ས་དེ་ནོག་དེ་ཐོག་དེ་ནས་སྐྱབས་མགོན་དེ་ནས་མང་སྤྲུལ་རིན་པོ་ཆེ་མ་སྤྲུལ་རིན་པོ་ཆེ་སྐུ་མདུན་ཉེ་ཐུབ་ཅིག་དང་དེ་ནས་ང་དང་ལ་དྭགས་ས་ཞིབ་འཇུག་གནང་སྟེ་དེ་རིང་ཡི་ཀ་ཕེབས་ཏེ་ནོག་ང་དང་། དེ་ན་ཙོགས་ལ་སྐྱབས་རྗེ་ཨ་བོ་རིན་པོ་ཆེ་སྐུ་མདུན་སྐྱབས་རྗེ་ཐུགས་སྲས་རིན་པོ་ཆེ་སྐུ་མདུན་ནས་དབུ་མཛད་དེ་ནས་དམ་རིན་པོ་ཆེ་ལྷན་རྒྱས། དགོན་པ་སྣ་ཚོགས་ན་ཕེབས་ཏེ་ཡོད་མཁན་ནི་དེ་ནས་བླ་མ་དབུ་ཆོས་དགེ་བཤེས་མཁན་པོ་དབུ་མཛད་དེ་དེ་ནས་འཕགས་པའི་དགེ་འདུན་དང་བཙུན་མ་ལྷན་རྒྱས། ཡ་དེ་ན་ཙོགས་ལ་ང་དང་ཚོ་དེ་རིང་ཡིན་ལུགས་བཞུགས་ཏེ་ཡོད་མཁན་ནི་ང་དང་ལ་དྭགས་སི་རང་ཡ་དེ་ནས་ང་དང་ལོབ་ར་ཡོག་མེ་ན་ཐུགས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ལ་དྭགས་རང་ཚོགས་རིག་གཞུང་ཡར་རྒྱས་ལྷན་ཚོགས་སི་དེ་ནས་ང་དང་ཨེག་ཟི་ཀིའུ་ཊིབ་ཀའུན་སི་ལར་ལྷན་རྒྱས་དབུ་མཛད་དེ་དེ་ནས་ང་དང་སྤྱི་འཐུས་ལྷན་རྒྱས། ཡ་དེ་ན་ཙོགས་ལ་ང་དང་UT ཨེཌ་མི་ནི་སི་ཊྲེ་ཤན་ནས་དེ་རིང་ཡི་ཀ་ང་དང་ལ་ཤེད་པ་ཆེན་མོ་མ་མང་པོ་ཞིག་ཡི་ཀ་དེ་རིང་ཕེབས་ཏེ་འདུག། མཚན་སོ་སོ་ཞུ་མ་དགོས་ལ་ཁོང་ཚང་མ་དེ་རིང་ང་དང་ཡི་ཀ་བཞུགས་ས་མཛད་དེ་ནོག། དེ་ན་ཙོགས་ལ་ང་དང་ལ་དྭགས་སི་ཆོས་ལུགས་སྣ་ཚོགས་སི་དེ་རིང་ང་དང་སོ་ཚང་མ་དབུ་མཛད་དེ་དེ་རིང་ང་དང་ཆོས་ལུགས་སྣ་ཚོགས་ལ་སེམས་ཁྲལ་ནས་ཚུགས་ཀྱི་ལྷན་རྒྱས། ཡ་དེ་ན་ཙོགས་ལ་ང་དང་Block Development Council ནི་ཅེ་ཡར་མེན་ཡིན་འགྲོ་སར་པঞ্ಚ་ཡིན་འགྲོ་ཡུལ་སྣ་ཚོགས་ནས་བཞུགས་མཁན་ནི་འགོ་པ་ཚང་མ། ལ་དྭགས་ནང་ཚོགས་སི་དེ་ནས་ང་དང་ཇེ་ནེ་རལ་ཀའུན་སིལ་ནི་མེམ་བར་ལྷན་རྒྱས། བོད་མི་གཞིས་ཆགས་སི་སྐུ་ངོ་ལྷན་རྒྱས་དང་དེ་ནས་ང་དང་བསོད་ནམས་གླིང་ང་བཞུགས་མཁན་ནི་ང་དང་བོད་མི་ལྷན་རྒྱས། ང་དང་ལ་དྭགས་སི་ཡུལ་སྣ་ཚོགས་སི་ཕེབས་མཁན་ནི་ང་དང་འཐུས་མི་ལྷན་རྒྱས། ཨི་དེ་རིང་མཛད་པའི་ནང་ཁག་ལ་སྐྱོད་དེ་ཡོད་མཁན་ནི་ང་དང་དཀར་ཟས་ལུང་དབྱངས་སི་དེ་ནས་མང་པོ་ཞིག་གི་ང་དང་སྐྱོད་དེ་ནོག། དེ་ན་ཙོགས་སློབ་ཕྲུག་ལྷན་རྒྱས་ཚང་མ་ལ་ངས་ལ་དྭགས་ནང་ཚོགས་དགོན་ཚོགས་དང་ང་དང་བསོད་ནམས་གླིང་བོད་མི་གཞིས་ཆགས་སི་ཕྱོགས་ནས་ངེད་རང་བཀྲ་ཤིས་བདེ་ལེགས་འབུམ་པ་རིག་ཞུ།